अरे त्रिपुरा विजय वीर मुसंबर असुर अरे त्रिपुरा विजय वीर मुसंबर असुर अरे न रखी गौड़र कर्प हंकार अरे तुम देखाई ना गो आसब बही सराग अरे तुम देखाई ना गो आसब बही सराग करब बाकी भीतर नहीं परित्राण सन्त शिशुपाल पथिला से ही गोपाल चोर सन्त शिशुपाल पथिची से ही गोपाल मुरासिर कत बीच रावण पथिला रे हिरनाक्ष व्रतचारी पथिला होई पई हिरनाक्ष व्रतचारी पथिला होई पई वंशमातृ संपर्क आर्ते छिड़ाइला रे अपेक्षा करो गौड़ पुत्र श्रीकृष्ण तोर नाम लिभाई देवी यही धरणी पक्षरु कारण मु प्रबल प्रतापी अनुज संपरासुर नारायण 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 देवर्षि घेना करंतु ए संबरासुर प्रणाम सर्वकल्याण भव किंतु एठारे कहीं देवर्षि नारायण नारायण मु कहार शत्रु नहीं संबर देवर्षि तेणु मु अविलंबे जाईपरे समस्तंकर पास नारायण नारायण हाँ मु जाने देवर्षि तुम्हें अट भविष्यत ज्ञाता नारायण नारायण सबुथारे छाई मुहि कहई अंतर देवर्षि सम्राट संबरासुर देवर्षि सबुठाकु जाई बोली तू मते कोन संदेह करछु सम्राट संबरासुर अवश्य देवर्षि नारायण तुम्हें कौन प्रकृत आसी छ मोठारे करी मंगल कामना नारायण तू मते कोन संदेह करछु सम्राट नाई देवर्षि ए दुनिया जहा को संदेह दृष्टि रे देखे मो किपरि करिबे विश्वास नारायण नारायण संबरासुर देवर्षि ठीक यही परिदिन जाइथिली कंस राजा पासे देवर्षि से मध्य मते करिना दर्शन देखिथिला से संदेह दृष्टि रे देवर्षि तापर कोन हला जानिदु संबरा औ तापरे कौन हैला देवर्षि जाइथिली दिने कंस बंदी साळे हो कंस बंदी साळे देवर्षि न होइला किछिया ना सत्याते मोबाचना देवर्षि सुन राजा दे मना Hoila
ଘରୁ ଜନ୍ମିଲା ହୋ ବଧି ତାକୁ ନ ପାରିଲା ଗୋପପୁରୁ ଆସି ସେହି କଳା ଶଶୀ ହୋ ସେହି କଳା ଶଶୀ ଗୋପପୁରୁ ଆସି ସେହି କଳା ଶଶୀ ହୋ ସେହି କଳା ଶଶୀ ବିନାଶିଲା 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 ମାମୁ ପ୍ରାଣ ସତ୍ୟ ଅଟେ ମୋ ବଚନ ଶୁଣ ରାଜା ଦେଇ ମନ ସତ୍ୟ ଅଟେ ମୋ ବଚନ सत्य हे जुथा तुही चिता सत्य मरण होइब सत्य हे जुथा तुही चिता नियति नियम होई बाम होई बाम नियति नियम होई बाम होई बाम मने भजे मने भजे मने भजे आतराण सत्य अटे मो बचना सुन राजा देई मना सत्य अटे मो बचना सत्य अटे मो बचना सत्य अटे मो बचना अवश्य देवर्षि तुम वाक्य पूर्वे होइछि सफल किंतु जानी न पारी जीवन तेला टेकी সেই কংসাসুর সেই গৌড় শ্রীকৃষ্ণ বলরামঙ্ক করে কিন্তু মু বুদ্ধি বিবেক বলে হইবি অমর কারণ মু প্রবল প্রতাপী অনুচ্চ সম্রাট সম্বরাসুর ଯାହାର ପ୍ରସାଦ କମ୍ପୁଛି ସ୍ୱର୍ଗ ମଧ୍ୟ ପାତାଳ ନଗର ଦେବର୍ଷି ତାଙ୍କୁ ବା କାହାର ଅଛି ସାଧ୍ୟ ବଧିବା ପାଇଁ ଏଇ ତ୍ରିପୁରା ମଧ୍ୟରେ ଦେବର୍ଷି ନାରାୟଣ ତେବେ ସେ ଗୌଡ଼ ପୁତ୍ର ଶ୍ରୀକୃଷ୍ଣ ନାରାୟଣ ନାରାୟଣ ଇଏ କ'ଣ ବଧ କରିପାରିବେ ତ୍ରିପୁରା ବିଜୟୀ ବୀର ସମ୍ବରାସୁର ଦେବର୍ଷି ନାରାୟଣ ନାରାୟଣ ତେବେ ଅନ୍ୟ କେହି ବସି କରୁଛି ପ୍ରୟାସ ମୋର ବିନାଶ କାରଣେ ନାରାୟଣ ହଁ ସମ୍ବରାସୁର ଜନ୍ମ ପଛେ ମୃତ୍ୟୁ ରହିଛି ନିଶ୍ଚୟ ଦେବର୍ଷି ଶାସ୍ତ୍ର ପରା କହିଛି ମର୍ତ୍ୟ ମଣ୍ଡଳେ ଦେହ ବହି ଦେବତା ହେଲେ ବି ମରାଇ ଦେବର୍ଷି ନାରାୟଣ ନାରାୟଣ ତେବେ କିଏ ଦେବର୍ଷି କିଏ ବଧ କରିବ ଏ ପ୍ରବଳ ପ୍ରତାପୀ ସମ୍ପରାସୁରକୁ ଆଉ କିଏ ବସି ମନେ ମନେ କରୁଛି ପ୍ରୟାସ ନାରାୟଣ ହଁ ସମ୍ବରାସୁର ସ୍ୱର୍ଗରେ ଦେବତା ମଣ୍ଡଳୀ ବିଛି କରନ୍ତି ବିଚାର ନାରାୟଣ ନାରାୟଣ ଦେବର୍ଷି ନାରାୟଣ ଶିବ ପରେ ତୁମ ଅଟବଳିଆର ତେଣୁ ନାରିକାର ସାଧ୍ୟ ଏଇ ତ୍ରିପୁରା ମଧ୍ୟରେ ବଧ କରିବେ ବୀର ସମ୍ବରାସୁର ଦେବର୍ଷି ନାରାୟଣ ନାରାୟଣ କିନ୍ତୁ ସମ୍ବରାସୁର ଦେବର୍ଷି ସର୍ବଦେବତା ମଣ୍ଡଳୀ ମିଶି ସୃଷ୍ଟି କରିବେ ଏକ ମହାଶକ୍ତି ଆଉ ସେଇ ଶକ୍ତି ତତେ କରିବ ସଂହାର ନାରାୟଣ হাই দেবর্ষি সেই শক্তিটা কিয়ে দেবর্ষি সেই শক্তিটা কিয়ে ନାରାୟଣ ନାରାୟଣ ଅବଶ୍ୟ ଅବଶ୍ୟ ସମ୍ବରାସୁର ଦେବର୍ଷି ସେ କଥାଟା ମୁଁ ତତେ ନିଶ୍ଚୟ କହିବି ଦେବର୍ଷି ମାତ୍ର କର ତୁ ଅପେକ୍ଷା ଦେବର୍ଷି କିନ୍ତୁ ସନ୍ଦେହ ଦୃଷ୍ଟିରେ ରଖିଥାଅ ସର୍ବଦେବତାଙ୍କ ଠାରେ ନାରାୟଣ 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 ଦେବର୍ଷି পাষাণ্ড দেবতা মণ্ডলী ভাবিଅଛ মনে মনে ধ্বংস করিব এ প্রবল প্রতাপী সম্বরাসুরକୁ নাই ମୁଁ ତୁମର ଦେବତା ବଂଶଟାକୁ କରିବି ନିର୍ମୂଳ ଧ୍ୱଂସ କରିଦେବି
ସ୍ୱର୍ଗର ବୈଭବ। କାରଣ ମୁଁ ପ୍ରବଳ ପ୍ରତାପୀ ଧନୁଜ ସମ୍ରାଟ ଶମ୍ଭରାସୁର। ମୋହର ପ୍ରଣାମ ଗ୍ରହଣ କରନ୍ତୁ ମଣିମା। ଶୈକଲ୍ୟ ସଜ କର ସୈନ୍ୟବଳ ସେନ ଦକ୍ଷ ଶୈକଲ୍ୟ। ମଣିମା ଯିବି ମୁହିଁ ସ୍ୱର୍ଗ ଆକ୍ରମଣେ ମଣିମା ଧ୍ୱଂସ କରିଦେବି ଦେବତା ମଣ୍ଡଳୀ। ମଣିମା ଆଉ ବାନ୍ଧି ଆଣି ଖଟାଇବି ଚରଣେ ମୋର ଦାସତ୍ୱ ଶୃଙ୍ଖଳେ। ମଣିମା କାରଣ ମୁଁ ପ୍ରବଳ ପ୍ରତାପୀ ଧନୁଜ ସମ୍ରାଟ ଶମ୍ଭରାସୁର। ମଣିମା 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 অপেক্ষা কর রে দেবরাজেন্দ্র। এই বারাণসী পারিবু সে স্বর্গ সিংহাসনে। অপেক্ষা কর রে দেব রাজরে গর্ব ফাঁকি দেবি আজি তোর। সে কররে দেব রাজরে গর্ব ফাঁকি দেবি আজি তোর। ଯିବୁ ଜମପୁର ଆରେ ରେ ନିଷ୍ଠୁର, ଯିବୁ ଜମପୁର ଆରେ ରେ ନିଷ୍ଠୁର, ଭାଙ୍ଗି ଦେବି ଗର୍ବ ଦମ୍ଭରେ ଆରେ ରହ ରେ ପ୍ରଭ। ভাবিଅଛୁ ମନେ ବସି ସିଂହାସନେ, ବସ ଭାବୁଛୁ ମନରେ ବସି ସିଂହାସନେ, ଶାସନ କରିବୁ ଜୋରରେ ଆତେ ରହ ରେ ପ୍ରାମର। ଅପେକ୍ଷା ଘରରେ ଦେବରାଜ ବିରଜା। ଏହି ବାରାଣସୀ ପାରିବୁ ସେ স্বর্গর আসনে। ও প্রবল প্রতাপী সম্পর শৃঙ্খর সেনাধ্যক্ষ রাম সকল্য। আও